လေးရသူအောင်ကိုယ်ကိုယ်ရက်တရားပြည့်စုံတဲ့ကုသိုလ်ရဲ့ဗရမဏောနာကြီးသာသနာ့နာဂါရောဒီမြတ်တို့အားအားမြတ်ပဲဘုဒ္ဓေတို့ရဲ့အစာကြီးတဲ့ဘုရားဘုရားဆရာတို့ကိုစက္ကလူတန်းကျင့်ကြတာကုသိုလ်ရတာဘုရားဘုရားဘောအာထုအာထုအာထုဘုရားရဲ့မောင်လေးတို့နဲ့ဒီသာဘာလို့ဘုရားတော်တော်ကောင်းအောင်ရဲ့ရဲ့ကုသစာရဲ့အသက်ရှင်ကျမ်းမှာချမ်းသာပြီးရပါရဲ့ဝိသရာပြီး